በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ አሜን። መልክኤ ዘርአ ብሩክ። ሰላም ለዝክረ ስምከ እግዚአብሔር ዘአስተበፅዖ ወለእዝነ ዓለም አስምዖ፣ ዘርአ ብሩክ ማይ ለእሳተ ጋእዝ ዘታጥፍኦ። እምእለ ምስሌከ ይጼውዐኒ ጸውዖ፣ እምነቅዐ ጸጋከ እሰቲ ዘአምላክ አንቅዖ። ሰላም ለሥዕርተ ርእስከ ዘኢዐረገ ቦቱ አፈ መቅረጽ ወአፈ መላጺ በሊሕ፣ እምአፈ ኲናት ወሐጽ፣ ዘርአ ብሩክ ሙሴ መስፍነ እስራኤል አብያጽ፣ ተደሙ ምስለ ሕዝቦሙ በዘዚአከ ተግሣጽ፣ እለ ኢተደሙ ጣኔዎስ ወግብጽ። ሰላም ለርእስከ ዘነዊኅ ሥዕረቱ ከመ ርእሰ ነቢይ ሳሙኤል እንተ ሠነየ ክህነቱ፣ ዘርአ ብሩክ ኤልሳዕ ለኤልያስ ነሥአ ሀብቱ፣ ለዓለም ባሕረ ጌጋይ አመ ተንሥአ ሁከቱ፣ ሐመረ ጸጋከ ጸግወኒ ከመ እኅልፍ ቦቱ። ሰላም ለገጽከ ገጸ ደቂቅ እለ ኢሰገዱ እሉ ለምስለ ብሩር ወወርቅ፣ ዘርአ ብሩክ ሊባኖስ ማዕርገ ቅዱሳን አዕጹቅ፣ ለዕፀወ ሐቅል አጽራሪከ አሕዛበ ዐረብ ወሠርቅ፣ መዓዜ ይነጽሖሙ ቃልከ መብረቅ። ሰላም ለቀራንብቲከ ቀራንብተ ኪሩብ እለ ኮና ወገብረ ድቃስ ክቡደ፣ እለ ከማሆን መናኔ ዘርአ ብሩክ እሳት ዘምስለ ሐመልማል ምልክና ረዐደ ወደንገፀ ሙሴ ልቡና ሶበ ነጸረከ በዓለም ሲና። ሰላም ለአዕይንቲከ እለ ያንቀዓድዋ ሰማየ ማእከለ መጣሕት እለ ያውሕዛ ማየ፣ ዘርአ ብሩክ ኢዮብ ዘተዐገሥከ ሥቃየ፣ አፍቅረኒ ለነዳይከ ወጸግወኒ ሲሳየ፣ አሐውስየ ምነኑ ኪያየ። ሰላም ለአእዛኒከ አጽምኦ እለ አፍቀራ ቃላተ ወንጌል ሐዲስ እለ ውስተ ኵሉ ተነግራ፣ ዘርአ ብሩክ ሎጥ ዘኢለከፈከ ነደ ገሞራ፣ እስመ ኢኀለየት ባዕደ ብእሴ በውስተ ኵሉ ብሔራ እንበለ ጽድቅከ አብርሃም ልሳንየ ሳራ። ሰላም ለመላትሒከ ወሓዛተ እንብል ውዑይ፣ ዘርአ ብሩክ ዕፍረተ እንተ ውስተ አሚን ሙዳይ፣ ግንየት ለከ ምስለ ባሕርየ ፀሐይ፣ ሰብእሰ ኀድግ እግዚኦ ሥርግዋነ ነቢብ ግናይ፣ ወበላ ላዕሌሆሙ ኆሉ አእምሮ ንዋይ። ሰላም ለአእናፊከ ኢጼነዎ እለ ፈተዋ ዕፍረተ ሕይወቱ ለቃለ ዘተሠገወ እምሔዋ፣ ዘርአ ብሩክ ዳዊት ወሬዛ ምህርከ ወፄዋ፣ ኢሰፎ ሣህልከ ወበረከትከ ነዋ፣ ከመ ጥበ እሙ እጕልት ይሴፎ ጣዕዋ። ሰላም ለከናፍሪከ ዘበእንቲአከ መንፈስ እለ ነባቢሁ ጽባሕ ለወንጌል መንግሥት ሐዲስ፣ ዘርአ ብሩክ ትጉህ መስተገብረ ምድር ነፍስ፣ ኢትትሀየይ ለጊዜሁ ሐውጾ ወልድከ ንኡስ፣ ከመ ሐውጾ ኢተሀየየ ኢየሱስ ክርስቶስ። ሰላም ለአፍከ ዘይቄድስ ፈጣሬ እምአፈ ኪሩብ ካህን በዘልማደ ሐባሬ፣ ብፁዕ አቡነ ጸላኤ ልዮን ወቆሬ፣ እምዮም ትእዛዞሙ በቃልከ ኄሬ፣ አምሳለ ዕፀው አዕባን እምወሀቡ ፍሬ። ሰላም ለአስናኒከ እለ ተከድና ከናፍረ ምስለ ልማዶን ሠሐቅ እለ ኢተደመራ መዓረ፣ ዘርአ ብሩክ ወይንየ ዘኢተአምር መራረ፣ አኅልፈኒ ባሕረ እሳት ለዘኃጣእኩ ሐመረ፣ ከመ እስራኤል ኀለፋ ቅድመ ፈርዖን ባሕረ። ሰላም ለልሳንከ ምስለ ልሳኖሙ ዘኀበረ ለእሳታውያን አፍራስ እለ ኢነወሙ ወትረ፣ ዘርአ ብሩክ ዮሴፍ አስተጋባኢ ዘሲሳየ ደቂቅ መዓረረ፣ እባ ኢትርስዐኒ ለእመ መጽኡ ድኅረ፣ ዘበርእስከ እስራኤል ተወክፎ ብሩረ። ሰላም ለቃልከ ምስለ ቃሎሙ ዘይደምፅ ለእሳታውያን ኪሩቤል እለ አልቦሙ ሕጸጽ፣ ዘርአ ብሩክ መልአከ ዐቃቤ ሃይማኖት አንቀጸ ሕዝብከ አንጽሕ እመ ግብሮሙ ለኢትዮጵያ ወግብጽ፣ ከመ በዮርዳኖስ ኤልሳዕ ለንዕማን እምለምጽ። ሰላም ለእስትንፋስከ ሠናየ መዓዛ እምልብን ወፍትወት ጽጌ ሐዲስ እምነ ስኂን ረስየኒ አባ ለእጓልከ ሳሮን እርዘ ሊባኖስ ዘተከሎ የማነ ፈጣሪ መድኅን ከመ ይትዋለዳ አዕዋፍ ኵሎን። ሰላም ለጕርዔከ ጽዋዐ ጥበብ ዘሰተየ ጐሥዐ ለደቂቁ ነገረ መለኮት ሠናየ ዘርአ ቡሩክ ሕፃን ዘኢታአምር ጌጋየ እንዘ ያንቀዐዱ ጸጋከ ሰማየ ዘኢርእየ አልቦ ፍሥሐ ፀሐየ። ሰላም ለክሳድከ መልዕልተ መትከፍ ዘሤሞ እግዚአብሔር እግዚእ ለመንክረ ጥበብ አንተ ተረጐሞ ዘርአ ቡሩክ ዮሐንስ መምህረ ጥበብ ወአርምም ነሥአከ ትርአይ መልአከ ራማ ለመጽሐፈ ዘመን ማኅትሞ እመ እምቅድመዝ ሀሎከ በዓለም ፈጥሞ። ሰላም ለመትከፍትከ መትከፈ አሮን አኀወ ሙሴ ዘለግዮ ብርሃን ለባሴ ዘርአ ቡሩክ መልአከ መጋቤ ቅድስት ሥላሴ ሐውጸነ ለደቂቅከ እመ ወርኀ ግሩም ደምሳሴ ወአኮ ለባሕቲቱ ለዓለም ራምሴ። ሰላም ለዘባንከ በልብሰ መርዓ ኢግልቡብ እስመ ልብሰ ብርሃን ይለብስ ዘአነመቶ ጥበብ ዘርአ ቡሩክ አባ መኰንነ መዓልት ርኩብ ያስቆቅው በዕርገትከ መንገለ ልማድ ምዕራብ ከመ በብርሃንከ ይትጌበሩ ተግባሮሙ ሕዝብ። ሰላም ለእንግድዓከ እንግድዓ ዳዊት ንጉሥ ዘበማየ እንብዕ ርሑስ ዘርአ ቡሩክ ማይ ማሕፀበ ነፍስየ ልብስ ኢትትሀወክ አጽንዓኒ በሥልጣንከ ሐዲስ ከመ በኖጻ ትጽናዕ ተርሲስ። ሰላም ለሕፅንከ ሕፅነ መለኮት ቴዳ ዘእምይሁዳ ሠረቀ ወተዐውቀ በይሁዳ ዘርአ ቡሩክ አብርሃም ተወካፌ መስቀል እንግዳ አኅድረኒ ውስተ ቤትከ እንበለ ብሩር ጸዓዳ ከመ ኢይንሥኡኒ ፈያት ልብየ አድነ። ሰላም ለአእዳዊከ እለ ለባርኮ ይሰፍሑ ወስቁላነ ኮኑ ዲበ ዕፀ መስቀል ጸልቦሁ ለሐረገ ዓርብ ክርስቶስ ዘርአ ቡሩክ ፍሬሁ ኪያከ በልቡና ለዘይጥዕም አፉሁ ምሕረት እሙ ወሕይወት አቡሁ። ሰላም ለመዛርዕትከ መዛርዕተ አንበሳ ተብዕ ዘበጣህረ ድምፁ ተምዑ እንስሳ ገዳም ጽኑዕ ዘርአ ቡሩክ ስዩም መልዕልተ አናቅጸ አርባዕ እርኢ ዘለፈ ተመነይኩ ምስለ ኅሩያኒከ ሰብዕ ለዘየዐውዶ ብርሃነ ገነትከ መስዕ። ሰላም ለኵርናዕከ ኵርናዐ ያኖስ ቢጹ ዘያድለቀልቅ ሐቅለ ወያርዕድ በድምፁ ለቤተ ምግባር ሐዲስ ዘርአ ቡሩክ አንቀጹ ዘፀርየ ኢይቅትለኒ ዘፍኖተ ቀትል ምርዋጹ ይትገደፍ በኀልከ ኲናቱ ወሐጹ። ሰላም ለእመትከ ሐብለ ትሕትና ዘአኀዘ ምድረ ግብረ ኃያላት ይመጥን እስከነ ያጠፍእ ገዐዝ ዘርአ ቡሩክ መቅደስ ዘኢተአምር በለዘ እበኪ እንዘ እነሥእ እምቃለ ዚአከ ግዕዘ እስመ ኢከድነከኒ ሊተ ጸጋከ እራዘ። ሰላም ለእራኅከ ምክያደ ዕፀ ዘይት ጸልቦ ነፍሰ ቅዱሳን ዘይትሜግቦ ዘርአ ቡሩክ ኤልያስ ዕርገተ ኃይል ዘተውህቦ ኩነኒ እግዚአብሔር እመ ይኳንን ሕዝቦ እንበሌከ ባዕድ ዘያድኅን አልቦ። ሰላም ለአጻብዒከ ሥርሮታ እለ አፍጠና ለመቅደስ ጥበብ ኅብእት ማኅደረ ታቦተ ሕሊና መና እስራኤል አባ ወጽላሎተ ኃይል ደመና አስተስሪ ቅድመ ገጽየ እመ ርኅብኩ በፍና ወኩነኒ ጊዜ ጽምእ ሴተ ወይን ዘቃና። ሰላም ለአጽፋረ እዴከ እለ እምበረድ ጽዕድዋን ወእምጻዕዳ መሐው እለ ንጹሓን ምሳሌ ደመ ቃል አባ ዘመልከ ጼዴቅ ወይን ጸውዐኒ እትመጠው እምጽዋዐ ወርቅ ኪዳን ከመ ተመጠወ አብርሃም ካህን። ሰላም ለገቦከ በዐራተ መስቀል ግዱፍ ወስኩብ ከማሁ በጎለ እንስሳ ዘዘልፍ ዘርአ ቡሩክ ትጉህ ኖላዊ ምእመናን አእላፍ ዕቀቦ ለስብናየ እንስሳ ግዙፍ ኢይሑር ኀበ ሀሎ ኃጢአት ጸድፍ። ሰላም ለከርሥከ ዘጥቀ ተበጽዐ ምስለ መላእክት ይዕቀብ ቅዳሴ መለኮት ኅቡአ ዘርአ ቡሩክ ፈታሒ ዘታስተፌሥሕ ግፍዓ ይኩነኒ ሃይማኖትከ ወልታ ጻድቅ ወድርዓ ከመ ውስተ ሥጋየ ኢይክሉ ኵናዌ በዊዓ። ሰላም ለልብከ ልቡና ዓለም ዘየሐትት እምኀበ ፈጣሪ ሕያው በዘተወሀበቶ ሀብት ጽኑዓ ወሬዛ ነፍስየ ዘርአ ቡሩክ ኵናት ከመ እጓየይ አለብወኒ እምክረ ፀርየ አብድ ከመ አለበወቶ ይጓየይ ለዮናታን ቀስት። ሰላም ለኵልያቲከ በእሳት ከመ ዘተፈተነ ውስተ ወግረ ባቢል ጽሕረት እንተ ትነድድ ሰሜነ ዘርአ ቡሩክ ዳንኤል ዘነገርከነ ምዕዳነ ለዘሰብአ ፍትው ይስምዕዋ ኮንቶሙ እማነ ምዑዘ ልብነ ወሠናየ ወይነ። ሰላም ለሕሊናከ በእንተ ደቂቁ ዘይሔሊ ምሕረተ አምላክ ከሃሊ ዘርአ ቡሩክ ሳምሶን ድንጋጼ ልዮን ኢሎፍሊ እፈኑ አስቆሮሮ አፈ ነምረ ንስጡር ቀታሊ ቈጽለ ሃይማኖትከ ይብላዕ ስብናየ ጠሊ። ሰላም ለአምዑቲከ ዘአንበልበለ ከመ እሳት በእንተ ርትዕት ሃይማኖት ዘርአ ቡሩክ ጳውሎስ አዕጸቀ ንጕንደ ዘይት ገዘመትከ ኮኑ አፎ ዘመነ ኔሮን መጥባሕት ዘበደም ሥርጉት ወአኮ ዕርቅት። ሰላም ለንዋየ ውስጥከ ንዋየ መለኮት አሐዱ ኢትክሀሎሙ ይስረቁ ለሰብእልዮስ ነገዱ ገባሬ ተአምር አንተ ለመንፈስ ቅዱስ ወልዱ ወተዋጽኦሙ እግዚኦ ለነፍሳተ ምዉታን እሙራዱ ውስተ ባሕረ ዕሙቅ ሲኦል ዘምፍራህ ሞገዱ። ሰላም ለሕንብርትከ በማእከለ ከርሥ ዘአንበሮ እግዚአብሔር ህልው እምቅድመ ያርኢ ተግባሮ ዘርአ ቡሩክ ክቡር ቅዱስ ንባብ ወተናግሮ ኀበ ቆማት እምከ በጽንፈ ኤርትራ አእምሮ ነፍስየ አኃት ሙሴ ዘበጠት ከበሮ። ሰላም ለሐቌከ ዘኢቀነተ ሰይፈ ዓለም አምጣነ ሰይፉ ዓዲም ዘርአ ቡሩክ ሐመልማል ፍሬ ሃይማኖት ፍጹም ኀቤከ ታበጽሕ እደዊሃ ኢትዮጵያ ገዳም ከመ ታንጽሕ ሕዝበ ቤታ እምደም። ሰላም ለአቍያጺከ አዕማደ መቅደስ እለ ሠነያ በእደ ወልዱ ሰሎሞን ለእጓለ እሴይ ከንያ ዘርአ ቡሩክ ነሣኢ እምነ ሱራፌል አርአያ እትሉ እስረከ እምነ ሀገረ ሶርያ ከመ ለያዕቆብ ተላውሁ ራሔል ወልያ። ሰላም ለአብራኪከ በሰጊድ እለ አድከማ ወኢተራክቦን ተግባረ ጻማ ዘርአ ቡሩክ ያሬድ መዓርዒረ ዜማ ቅብአኒ ለወልድከ ዕፍረተ በረከት ዘራማ ሳሙኤል ከመ ቀብኦ ለሳኦል በባማ። ሰላም ለአእጋሪከ እለ ሖራ ፍኖተ ባዕድ ዘእንበለ ፍኖቱ ርቱዕ ለእግዚአብሔር ዋሕድ እምነ አእላፍ ጻድቃን ዘርአ ቡሩክ ውሉድ ያጥፍኡ እክለ ነፍሶሙ ለአጽራሪከ አይሁድ በረድ ቀስቶሙከ ወበትርከ ነድ። ሰላም ለሰኰናዊከ ዘኢይኀሥሥ ሰረገላ ጊዜ ዕርገታ ለነፍስ በኪዳን ወበመሐላ ጉባኤ ሕግጋት አዕዋፍ ዘርአ ቡሩክ ስግላ ለዕፅ ኃይልከ ዘእግዚአብሔር ተክላ ሕሙማን የኀሥሥዋ የሐውዩ በቈጽላ። ሰላም ለመከየድከ ጽዑነ ደመና ብሩህ እለ ተመርሑ ቦቱ ሕዝበ አብርሃም መሲሕ ዘርአ ቡሩክ ክረምት በእለ መብረቅ መፍርህ ይሠየም ላዕለ ጽርየ መዓተ ቃልከ ርምህ ከመ ኢይጸንሕ ሊተ ውስተ ግብ ኵኩሕ። ሰላም እብል ለአጻብዒከ ዘአእጋር ምስለ ሥርጋዌሆን አጽፋር ዘርአ ቡሩክ ኖትያ እግረ ነፍስየ ሐመር አባ ኢትርስዓኒ ለወልድከ እመ የኀሥሡኒ ፀር ከመ የኀሥሡ ገድለ ዘገዳም ንስር። ሰላም ለቆምከ ዘየዐውድዎ ዘልፈ ግሩማነ ራእይ ኃያላት መንገለ ይሰፍሑ ክንፈ ዘርአ ቡሩክ ማእምረ መንፈስ ቅዱሳዊ መጽሐፈ እስመ አንተ ረዳእየ እንዘ ትከውነኒ አፈ ኢይፈርህ አጽራርየ እመ መጽኡ አልፈ። ሰላም ለመልክዕከ መልክዐ ሙሴ ልሑይ እመ ልደቱ ዘበርሀ አምሳለ ብሩህ ፀሐይ ዘርአ ቡሩክ ኢያሱ መስፍነ ምድረ ርስት ዐባይ ተዋረሰ ብከ እግዚኦ ወልደ እስራኤል ቅኑይ እምበለ ከነዓን ዘተቀነያ ለጣዖት ጊጉይ። ሰላም ጸአተ ነፍስከ ዘይቄድስ ህላዌ ምስለ ሚካኤል ሊቅ ዘአጥፍአ ሕዝበ ነነዌ ወመሥገርተ መለኮት አባ ወድቀተ ንስጥሮስ አርዌ ኢይሑካ ለነፍስየ ነፍሰ ሕሙም ወድዌ ይቁም ማእከሌሃ ምሕረትከ ሰርዌ። ሰላም ለበድነ ሥጋከ በድነ ሥጋ ነቢይ ብርሃናተ ሰማይ ልዑል እለ መልእዎ ለዐውዱ ዘርአ ቡሩክ ጻድቅ ለተክለ ሃይማኖት ወልዱ ቃልከ ዘመነነ ምስለ ረሲዓን ነገዱ አቃርብተ ይፈሪ አንተ ወይን ዐጸዱ። ሰላም ለግንዘተ ሥጋከ ዘተነዝኀ ከርቤ በእደ መላእክት ረቂቅ እግዚአብሔር በከመ ይቤ ዘርአ ቡሩክ ዘኮነ ሐብለ ፍቅርከ ሰሓቤ ኢይቀብጽ ጊዜ ዕርቃን ወጊዜ ዐቢይ ምንዳቤ አምጣነ መብልዕ ጸጋከ ወሐዲስ ግልባቤ። ሰላም ለመቃብሪከ ዘየዐቅቦ ኪሩብ ሰረገላሁ ለአብ ዘርአ ቡሩክ ልዑል ሕፃነ ማርያም ርግብ መርሖሙ ውስተ ከብካብ ማእከለ ጎል ጥበብ ለሰብአ ሰገል ካህናት ጽድቅከ ኮከብ። ናሁ ፈጸምኩ ዘወሀበኒ ተግባረ ኀበ ልብየ ፈተወ ወኅሊናየ አፍቀረ ዘርአ ቡሩክ ሀበኒ ዘሰአልኩከ ነገረ ሰሎሞን ንጉሥ ጻድቅ ድኅረ ቤተ መቅደስ ሠረረ ከመ ወሀቦ ለኪራም 10 አህጉረ። ኦ አምላከ ቅዱስ ዘርአ ቡሩክ ዕቀበኒ ወአድኅነኒ እመከራ ሥጋ ወነፍስ ለዓለመ ዓለም አሜን። ጸጋ ዘአብ ኂሩተ ዘወልድ ሱራፌል ዘመንፈስ ቅዱስ የኀድር በላዕሌነ ለዓለመ ዓለም አሜን ወአሜን። ይኩን ወይኩን አሜን።